남의 사인 컴에 보니 시간을 가면 보지 시간을 가면 버프 시간을 갔지 시간을 가면 브레노 시간을 가면 보자 시간을 가면 반갑 시간을 가면 반갑 시간을 가면 완성 시간의 신 부마 시간의 신 미간 시간의 신 파데 시간의 신 폴로 시간을 가면 반정 시간을 가면 빨리빨리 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 하? 벌써미야 빼부 하라 가이 가면 바보 먹는 게 울라 이마 자네 룰이 아까운 딴수 있네비 그게 나빠 또 나가 너의 배로가 특히 잡으러 เดี๋ยวบุที่มาจาเนี่ยลูกเนี่ยอกตั้งสิเลยพี่ที่กองตะกองแม่นแก่นดอเลยอะกูซ้อนลงเลยซะอะไรอะไรอะพ่อยเลยบาดิที่กองสู้พลาสู้ท่าละเลยแม่เฮ้ากาวท่าท่าเฮ้ยไปเลยไม่อ่ะงาซาเดียวเพียงเลยพี่อะเมียนั่นหลุหลุหลอกจ้ะเลยเอ้ย ทีนี้เราไม่ก็กองกองอภิเษกไปยามเลยใครจะบ้าเสียงาเสียงยังไงน้าอยากไปไหมทีนี้เราจะบ้าเสียงเสียงยามาไม่น้าอยากไหมจ้าละเฮ้ก้าโอเคจ้าวะเลยตรงนี้ตรงนี้ตรงนี้ผมอยากให้หน่อยเลยอ่ะพ่อยี่ขมิ้นวันบ้านเลยเนาะพวกเราเสียงมาเด็กก้าไม่เป็นเสียงจะบ้าเสียงเลยผมเสียงชาบ้าท่าจ้าละโอเคจ้าวะเลยเก้ต้องการได้แรงงานตัวเล็กเพื่อการตัวบีจะเล่นลูกเด็กก้า อย่าเล่นเมียนะอาซาชาชอบจำไหมอ้าวซีซีลงลงยืนยืนเลยอันเล่นลงจับบ่ะ
kaung le. Ne lo. Saba de tete. Yaki. Sai na. Saba de tete. Ne le. Yaki. Kaung le.Fadi, sabazi nasi, yoshi. ပြောင်းတော့မဟုတ်ပါဘူးကွာမင်းတို့ဘေးရစိတ်ကြီးအလုံးလို့အကဲပုံလုံးလို့ပါဟာအခဲထူမနော်ဒီမားတို့မစောပါနဲ့ဟုတ်တော့ကြီးနိုင်ဒီမှာမင်းတို့ငါပြမယ်ဟောမှာဟောမှာပါရည်လေမင်းကြည့်လိုက်စမ်းဟင်ကြည့်တော့စကားတွေနဲ့တွေ့တာပေါ့အေးအဲ့ဒါကြောင့်မင်းတို့အားတယ်လို့ပြောတာကွာမင်းတေချာကြည့်စမ်းကဘာကလောကကြီးကပေးထားတဲ့အစားအစာတွေအများကြီးပဲ။ဟော။ပြောရင်ဆိုရင်စပါးတွေကစေးအောင်ကျွေကြလာ။ဘာဖြစ်လို့အကဲပုံပြီးစူဆောင်းနေကြလို့သေးလို့လဲကွာ။ဟေး၊မင်းတို့ကလည်းဟုတ်တော့တော့ပဲကွာ။ကဘာကလောကကြီးကပေးထားတဲ့အစားအစာတွေအများကြီးပဲကွာနော်။ဟာ။ဟုတ်တော့တယ်။မင်းရောပေါက်သွားပြီ။ဟာ၊ဒါပေမဲ့မိုးရင်းကိုရောက်ရင်အစာရှာခဲ့တယ်လို့ဘာပဲပြောဘူးလေကွာ။ဘာ?မိုးရင်းဟုတ်လား။ဘာလဲကွာမိုးရင်းဆိုတာ။ကောင်းလေကခြေလုံးကြီးကျလိုက်မိုးရင်းရောက်ပြီလေကွာ။အဲ့ဒီချင်းကျသာရှာလို့သူ့ကလေးတူပြီးစူးစားလာမယ်လို့ပြောတယ်ကွာ။ဟဲ့ပါလေကွာ။ဟာနေပါဦးဘယ်စိတ်လေး။မင်းကလည်းသဘောပေါက်တော့မလို့လို့လေ။ဒီလောက်ပေါင်းရရဲ့စားစားရဲ့ဘာကြည့်လို့ရှားခွေရခက်ပါလေ။မင်းတက်တက်တော့စားလို့မကောင်း။မင်း
င်းတို့မိသားစုကတမင်အလုံးလုံးအောင်လို့ခြောက်လှန့်ပြောတာပြီးတော့မင်းတို့ပြောတဲ့မိုးရင်းဆိုတာကြီးကဘယ်ချိန်ရောက်မှမသိသေးဘူးဟောကြည့်လားဘလို့လွတ်လပ်ပြီးပြောစရာကောင်းတယ်ကဲမင်းဘာမှစဉ်းစားမနေချိန်ကုန်တယ်မင်းကြည့်ရတယ်တော်တော်ပင်ပန်းနေပုံလာပါကွာငါနဲ့တူလိုက်ပြောသွားတာချင်းဆိုကြအောင်ငါကောင်လည်းပြေးလို့ပါကွာဟေးကောင်းတယ်ဒါနဲ့မင်းနဲ့လိုက်ပြီးပြောသွားပါပဲနေတော့မယ်ဒါနဲ့မင်းနဲ့ဘယ်လိုခေါ်လဲကွာငါနာမယ်နာကောင်ပေါ့ကွာဟေးဒါနဲ့ပိန်ပိန်ဒါနဲ့စားပါကြည့်ရဲ့မင်းစီမှာငါလည်းစားလို့ကြတော့ဟာကြည့်ပါအခုစားပါမင်းတို့ဒီကျစားရတာပေါ့လေငါနေရညာခေါ်လာမယ်ပြီးရင်တချင်းဆိုရင်ပြောရမယ်ငါသားပင်စေပါစေဘယ်လက်စေရောက်သွားပဲလေကွာဘာစေပဲရှိပါသေးတယ်နောက်ထပ်လည်းရောက်မလာတာကြာပါပြီဟေးငါစေပဲရှိသေးတယ်ဟာစီကောင်ပဲဒီများသွားရှာနေလဲမသိဘူးအေးဘုရားငါ့ရဲ့အိမ်ကတိတ်တယ်ဟာအဲ့ဒါလေဘဝအိမ်ကလားကွာနှလုံးရအဲ့ဒါတော့တပတ်ကြသွားပြီဟေအဲ့တော့ငါအိမ်ဆောက်ပြီးနေတာကွာမပိုင်ဘူးလားမင်းတို့လိုပင်မခံရင်မြေအောက်ကိုဥမဲနိုင်အောင်ဖောက်နေကြမလို့တော့ဦးလေကွာမင်းကတော့တကယ်ကိုပိုင်လာပဲကွာတို့မှပြင်နေတဲ့အစာစုနေရတယ်နေဖို့လည်းနိုင်တော့တူရသေးတယ်ကောင်းကောင်းလည်းမအိပ်ရဘူးဒါပေါ့ကွာလောကမှာညာရှိရကောင်တွေကပင်ပန်းမအလုံးလုံးနေကြအောင်မှာပဲကွာအဲ့လိုညာရှိရသူမျိုးကတော့တွေ့ရတိုင်းပဲဘာဝပေးရနေရထိုင်ရင်စားစားနဲ့တက်တော့တက်တာစံစားခံစားနေရတာပဲကွာဒီနေ့တွေ့ရတာငါ့အတွက်တော်တော်ကိုနောက်ကျသွားတယ်နှောင်းအောင်ရနောက်မကျသေးပါဘူးကွာအချိန်တွေအများကြီးရှိပါသေးတယ
စားလာပြီကွ။သွားစားကြအောင်။အေးကွာ။ငါလည်းပိုက်စားလာပြီ။သွားစားကြအောင်။ပြောပါပါနေရတာကွာ။ဟဲ့ကောင်နဲ့ကောင်။မင်းတို့ပြောပါပြီးချိန်ထုံးနေတဲ့ကောင်နဲ့လုံးဝအပေါင်းနဲ့မလုပ်ဘူးကွာ။သိသိပြန်လိုက်ခဲ့ပါလားကွာ။မင်းပြာမင်းတို့ဘာတိတယ်မှမပေးဘူးလို့ပြောတယ်ကွာ။ဟေးကွာ။ကျန်တော့ရင်မိုးရဲတဲ့နေတဲ့စာစုနေရ။ဒီမှာနေရတာကြော။ဟဲ့သိသိ။ဟောမင်းကလည်းမင်းတိုင်းနဲ့မင်းကန်မယ်။အားတော့သွားတော့မယ်။ဟေး။ဘာတော့တလားရတော့လဲကွာ။高山那比这太贵了，别来了。ရ
ပိတ်တယ်ဝမ်းနဲ့စီကိုနေ့စဉ်မမှန်မိဝဲကြပါရှင်ပေါ့ချမ်းရဲ့ဗီဒီယိုထုတ်လို့ရင်မှအစင်းမိမိတင်ဆက်တော့ဒရိုက်တာမြောက်ကြီးထုတ်လို့ဆောက်ထားပြီးတရားစိတ်မိကောစီလာနဗန်းတပွဲကြီးမကြမီထွက်ပါရောမရှင်မိုးလီဝဲသားသတင်းများကိုဆက်နေကြညာပါမယ်ရှင်အေးပေါ့မိုးလီဝဲသားသတိပေးကြညာခဲ့အင်းစဲမိုးလီဝဲသားဌာနမှာယနေ့နေ့လည်းနှလုံးရေးချင်းအယုံခံတိုက်တဲ့ညရမကြမီကဝင်ရောက်လာတော့အနောက်ကမြို့ကလေးကိုစက်နာလူထင်ရပုံပြပန်းကိုဆက်လေမိချာနေပြီးပုံပုံအကောင်ရရှိပါသည်ထို့ကြောင့်ယနေ့ညနေ9နာရီမှနောက်၈နာရီတွင်တောင်းငင်မှရေလုံးကြီးများပြလာပြီးမိုးရာသည်စတင်ရောက်တော်မူဟုဖန်ပြရသည်ထို့မှာတော့ကြောင့်မိမိနေထိုင်ရာတွင်များကိုဘုံကြုံအောင်ပြင်ဆင်ထားကြရန်နှင့်ဒီမရှိတော့အင်းဆက်များလုံကြုံရနေရာဌာနများကိုကြောင်းရွှေ့နေကြပါရန်ကြိုတင်တတိပီနှုတ်ဆော်အပ်ပါသည်အင်းဆက်တန်းဌာနမှာဆက်တဲ့နေရာရှိတယ်။ဒီမှာဆက်နေတဲ့အင်းဒေတာနေတဲ့ဆက်ပါလို့ရှိတယ်ကြရဒီနေ့မှာတောင်းငင်ကရေလုံးကြီးတွေကြလာပြီမိုးတွေကိုဝင်ရောက်တော့မယ်ဆိုတာသိရတယ်ဒီတော့ကျုပ်တို့လှုပ်လှုပ်လေးတုန်းမှာကျဲလောင်တဲ့ထချုံလန်တွေကြားရင်ကျုပ်တို့ရဲ့တွင်းကိုအမြတ်ဆုံးပြန်လာခဲ့ကြဖို့ပြောခြင်းလေကဲအားလုံးသတိဝိရိယနဲ့လှုပ်ကြပါ
จะเรียนรู้ไม่เพียงแต่สุดาฮ่าตัวพี่ละไปขมยาตาเปลี่ยนยาลาบีเด็กเอ้ยจะก้าวเพื่อนไปปีง่าสิลุ่นไรแกไปดูเลยไปเล่นในนาเขาสาสาวบ้านเจ้าเจี๊ยกันมาจูบีสุดต้องใครเนี่ยสุดาอะคุณไม่รู้น่าเลยจ้าพี่ละตะโบ้ปังจ้าพี่ละโอเคตะโบ้ก็ไปโอเคฉันเอาเลยกูว่าสิด้วยสาวจูดีมีสุดต้องไหมฉันชอบเดียววันนี้มีเอาน้าหน้าอย่างไรพี่อ่ะฉันเอามาเนี่ยไม่ใช่เหรอที่มาเนี่ยคุณพี่ว่าฮะไม่ก็เนี่ยคุณพี่ว่าไหมแม่นางเอาคุณลุงโมดิทำไมงาดูเอซีเวนเนี่ยเนี่ยสุดาอาลูกซีดีลงลงยินยินนู่นเนี่ยอาลูกลูกเขยจะรู้ไปกว่างาดูเย็นฮะเลยอาลูกเย็นกุ้ยเนี่ยช่วยเนี่ยยินดีปีมีปั้มมาตีสักท่าละกว่าไม่ก็เนี่ยคุณไม่เป็นไรบุคุณรู้เลยเหรอไอ้สารเนี่ยฉันเอาสารที่บอกเนี่ยเอ้ยมีอะไรตายตั้งเยอะมุกอากูจะนั่งสารช่วยไล่ไหมสาบีมีงูจะนั่งสารยิ่งกาแทบไม่ไล่ไหมจะน่ารู้มีบาลามีชาจะมีสาบีรอนักเอาเย่ฮะโอเคไหมครับเนี่ยจะจริงาอาทอเล่าเล่าพูดว่าเสมาจริงจริงมาหิงเกลิดาเจ้าลงกาเล่าสวาเนเกตัญญาจิอาคือว่าลูกน้องจามยาเนแค่ดื่มยิ่งยาคือว่าแค่ดื่มยาจะนอนไหนงอบว่าเนี่ยไอ้เล็บผิวบีซาลีอะไรชาเนี่ยรอดุขารีญาญาชูดิงาอาโทโลมโลเคดะเนี่ยผู้มาจนนอนนายาโหยิงอ่ะจนนอนโตยิงไก่เจาะจนนอนนี่แหละนี่นาอสาฤเลป้องญาโรชูดิงซูซองโบเยมโลกูโลจนนอนด้วยแกล้วมาแห่ดีด้วยเนี่ยเฉิงนี่กုံแน่รอคู่รอด้วยกันไม่อยากมาเอ้นายเนบัวพอลงมาเฉิงนี่มาLoga, alolo po sura, tudo que me sensava, akura tuha, não já minha ne quebre nela. Oh, e grega bo, e se pega do morinca, chapa de tudo tudo ato, nitra cali mucho, ele tem lolo bi.你来你就咋杀威哥苏张他了苦卡对昂卡真叫你咋咋你不杀我都卡猪肉听威亚月色最好阿罗尼亚威亚亚内达罗罗亲妈猪肉就咋咋苦肉表家你一见亲听到了真哦，表兄弟别走吧，喇叭嘞不话哩嘛，把文件嘞打呀，表家有嘞爹呢，一见给呀呀，啊苦卡地球啊，爹爹妹妹母女呀，娘家嘞啥娘，母也爹也老公啊，大下巴嘞地球卡，啊苦着爹呀，看看大下啥呀，你不嘞生你呀，把表奶奶嘞不话，好龙啊，亲你妈，表龙就老大。老老婆苏拉对着给你心撒拉苦乐都哈能拉面你看着你啦我是第一个肉就定啊苏拉我的羊羔呢就不撒里啊本路下来苏拉你的西哟撒不过来马不呀撒当撒撒你呀我不来马不呀一见俺谁家别谁最好阿罗尼亚，乌鸦鸟内达，阿罗罗青马，吐鲁丘萨拉，阿库罗表下，今年一见见面个啦。罗马罗表面不话的库鲁
ောင်ချောင်းဆန်တဲထန်ကရရဲမိုးကြောင့်နေပြအိမ်လေးပြောင်းလို့ဟိုပင်အောင်ဒီပင်အောင်ဝင်ရောက်ခမိုးကိုဒီပဝင်းကြီးတစ်ခုလုံးအရင်ကတော့မလာတော့ဘူးအရာရာဟာကောင်းမကြံစိုးရတဲ့လောကဲခါတီးကခံနေရကျွန်တော်နိုင်ငံဘဝအခုတော့ကျွန်တော်မှာနောင်နာရရသူချင်းကအထောအလုံးလုံးဖို့မလိုပါစိတ်မအတွေ့ထင်မရင်ကလေးလားအပြောလုံးကလလက်စွာနေခဲ့သည်များချွေဟာအခုတော့လေနောင်တများနဲ့အခက်တွေ့မြင